567 မီးသွေးစံကြား လႄႈၵေႃႈ 567 ပူးပေါင်းအဖွဲ့ မူးယစ်ဆေးဝါးနှိမ်နင်း 667 ဥက္ကဋ္ဌ နဲ့ ပြည်သူ့စစ်အဖွဲ့များ မူးယစ်ဆေးဝါးများ နှိမ်နင်းနေတာဗျာ။ ဟိုမှာ အခုဆိုရင်တော့ မူးယစ်ဆေးဝါး လာရောက်သုံးစွဲသူများပေါ့ အများအပြားနဲ့ ရောင်းဝယ်ဖောက်ကားသူများလည်း ပါရှိပါတယ်။ 667 ပြည်သူ့စစ် မီးသတ် အဖွဲ့တွေများ ဝိုင်းဝန်းဆောင်ရွက်နေပါတယ်။ ဩ တောင်းသောက်တဲ့လူ ဟုတ်လား။ တောင်း ဘာလို့လဲ။ တောင်းသောက်တာ။ ဩ တောင်းသောက်တာတဲ့ ဟုတ်လား။ ရောင်းဝယ်ဖောက်ကားသူရော သုံးစွဲသူရောပေါ့နော်။ အများအပြားပါပဲ။ ကျွန်တော်တို့ ဖမ်းမိတဲ့ဟာလေးရော မဖမ်းမိတဲ့ဟာလေးရော ရှိပါတယ်။ ကျွန်တော်တို့ ရပ်ကွက် 5 ရပ်ကွက် 7 နဲ့ ရပ်ကွက် 6 ပူးပေါင်းအဖွဲ့ ဆောင်ရွက်တာဖြစ်ပါတယ်။ မူးယစ်ဆေးဝါး လာရောက်ရောင်းဝယ်ဖောက်ကားသူနဲ့ သုံးစွဲသူတွေပါခင်ဗျ။ သူငယ်ချင်းပါလား။ ဖင်ချာ ဖင်ချာထိုင်ကနေ နော်။ ရင့်ထနေပြီထင်တယ်။ ဇာတ်တွေ တင်းချိုးနေပြီနော်။ ဟုတ်လား။ ပစ္စည်းရလိုက်လား။ မဝယ်လိုက်ရလိုက်ဘူးလား ငါညီ ဟမ်။ သုံးပြီလား။ မသုံးရသေးဘူးနော်။ မျက်နှာမောလိုက်ပါဦး။ မျက်နှာမောလိုက်။ မျက်နှာမောလိုက်။ မျက်နှာမောပါဦး။ မသုံးရသေးဘူးနော်။ ဟုတ်လား။ ဝယ်ထားရပေါ့နော်။ အေး ဟုတ်ပြီ။ အိတ်ထဲမှာ ထည့်ထားပါတော့။ ခုလိုပဲ မူးယစ်ဆေးဝါးတွေကိုနော်။ မနက်စာတော့ အခုမှ စားချင်ကြလား။ မူးယစ်ဆေးဝါးတော့ အရင် လာဝယ်တာပေါ့။ မြန်မာနိုင်ငံရဲ အမှတ် 1 ရဲစခန်းမှ နယ်ထိန်း ကိုထင်းအောင်လွင် ဖြစ်ပါတယ်နော်။ မြန်မာနိုင်ငံရဲ လာရောက်ပူးပေါင်းဆောင်ရွက်ပါတယ်ခင်ဗျ။ ဒါတော့ ကျွန်တော် ရပ်ကွက် 6 ရပ်ကွက် 6 အုပ်ချုပ်ရေးမှူး ဖြစ်ပါတယ်။ ရပ်ကွက် 6 ပြည်သူ့စစ် မီးသတ် အဖွဲ့တွေများလည်း ပါပါတယ်။ ရပ်မိရပ်ဖတွေလည်း ပါပါတယ်ခင်ဗျ။ ကျွန်တော်တို့ ဒီလို နှိမ်နင်းတဲ့နေရာမှာ